ལ་དྭགས་སི་གནས་ཚུལ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། དེ་རིང་གནས་ཚུལ་ཀུན་དང་པོ་ང་པད་མ་རོན། ཚང་མའི་སང་སྐུ་ལ་གནས་ཚུལ་ཁག་ཆེ་ཀུན། སྲིད་བློན་ན་རེན་དར་མོ་དིས་དེ་རིང་མན་ཀི་བཱད་སྒྲིག་རིམ་མི་ནང་ང་ཁོང་རའི་བསམ་འཆར་ཀུན་ཡུལ་དང་ཕྱི་རྒྱལ་ལི་མི་མང་ཀུན་ལ་མངོན་བརྗོད་མཛད། དེ་རིང་ལ་དྭགས་ཏེ་ཏེ་ཡུལ་གང་པོའི་ནང་ང་ཅབ་སྐྱེས་པ་ནེ་ལོ་5་ཚུགས་པའི་ཕྲུ་གུ་ཀུན་ལ་པལས་པོ་ལི་ཡོ་སྨན་ཐུན་སྟེར་ཏེ་ནོག། ཡང་ཁེ་ལོ་ཨིན་ཌི་ཡ་ཨའིས་ཧོ་ཀི་ཊོར་ན་མེན་ཊི་བུ་ཚ་ཀུན་ནི་ཁག་གི་ནང་ང་ལ་ལོག་ཊིམ་མི་སྟིང་མཇུག་གི་འགྲན་བསྡུར་རི་ནང་ང་རྒྱལ་ཁ་ལེན་ཏེ་ཊོ་ཕི་ལེན་ཏེ་ནོག། ག་ས་ད་གནས་ཚུལ་ཀུན་ཞིབ་གསལ་དང་མཉམ་པོ། སྲིད་བློན་ན་རེན་དར་མོ་དིས་དེ་རིང་སྔ་ཐོག་མན་ཀི་བཱད་སྒྲིག་རིམ་མི་ནང་ང་ཁོང་རའི་བསམ་འཆར་ཀུན་ཡུལ་དང་ཕྱི་རྒྱལ་ལི་མི་མང་ཀུན་ལ་མངོན་བརྗོད་མཛད་དེ་ནོག། ཨིན་དུ་སྲིད་བློན་ནི་བཤད་མཁན་ནང་བཞིན་རྒྱ་གར་རི་ཀོ་བིད་19་ནི་གདོང་ལེན་མཛད་ཅེས་དང་ཀོ་བིད་བེག་སི་ནེ་ཤན་ནི་ལས་འགུལ་ཆེན་མོ་ཧྲུལ་ལེན་ཡོད་མཁན་བོ་འཇིག་རྟེན་གང་པོའི་ཕེས་པེ་ཞིག་ཨིན་ནོག་མོལ་ལ་མཛད། कोरोना के खिलाफ हमारी लड़ाई को भी करीब करीब एक साल पूरा हो गया है। जैसे कोरोना के खिलाफ भारत की लड़ाई एक उदाहरण बनी है, वैसे ही अब हमारा वैक्सीनेशन प्रोग्राम भी दुनिया में एक मिसाल बन रहा है। आज भारत दुनिया का सबसे बड़ा Covid vaccine programme चला रहा है। आप जानते हैं, और भी ज्यादा गर्व की बात क्या है? हम सबसे बड़े वैक्सीन प्रोग्राम के साथ ही दुनिया में सबसे तेज गति से अपने नागरिकों का वैक्सीनेशन भी कर रहे हैं। ལ་དྭགས་གཞུང་མངའ་སྡེའི་ལེཕ་ཊེ་ནེན་ཊ་ག་ཝར་ནར་ཨར་ཀེ་མ་ཐུར་དང་རྒྱལ་ས་ནིའུ་དིལླི་ནང་ང་གཙོ་གཞུང་ངི་ར་ཟོག་གི་སྐོར་རི་བློན་པོ་སྨྲི་ཏི་ཨི་ར་ནི་དང་ཐུག་ག་མཛད་དེ་ལ་དྭགས་སི་ནང་ང་ཐོན་སྐྱེད་ཆེན་ཡོད་མཁན་ལེ་ན་དང་ལ་དྭགས་སི་ལག་བཟོ་འཐག་བཟོ་ཀུན་ལ་ཡར་རྒྱས་བཏང་ཅེས་སི་སྐོར་ལ་གསུང་གྲོས་མཛད་དེ་ནོག། ཨི་དུས་གཙོ་གཞུང་ངི་བློན་པོས་ལ་དྭགས་ཡུ་ནི་ཝར་སི་ཊི་ནང་ང་འཐག་བཟོ་དང་ར་ཟོག་དང་འབྲེལ་ཏེ་ལས་ཁག་བཙུགས་ཅེས་ལ་སྤ་སྤེ་སལ་ཏེ་ནོག། ཡང་བུ་མོ་དང་ཕྲུ་གུའི་དབང་ཆ་དང་འབྲེལ་ཏེ་འཆར་གཞི་སོ་སོའི་ཕན་ཐོགས་ཀུན་ཚིར་ནང་བཞིན་སལ་ཅེས་ལ་བསླབ་བྱ་སལ་ལ་མཛད་དེ་ནོག། ལ་དྭགས་རང་སྐྱོང་ཚོགས་པ་དྲུག་པའི་ནང་ང་ནོ་མི་ནེ་ཊེཌ་སྤྱི་འཐུས་ཀུན་བདམས་མ་མཛད་དེ་ནོག། སྤྱི་འཐུས་བདམས་མཁན་ཀུན་ནི་ཁྲོད་ཆུ་ཤུལ་སྒམ་ཡུལ་པ་རྒན་དཀོན་མཆོག་ཚེ་འཕེལ། ཆུ་ཤོད་གོང་མ་ནེ་མུམ་ཏཱཛ་ཧུ་སེན། དྲུག་ཅུ་པ་ཕུན་ཚོགས་ནོར་བུ་དང་སྙེ་མོ་སྒམ་ཡུལ་ནེ་ཌོག་ཊར་དབྱངས་ཅན་སྒྲོལ་མ་ཀུན་ནོ་མི་ནེ་ཊེཌ་སྤྱི་འཐུས་ལ་བདམས་མ་མཛད་དེ་ནོག། ལ་དྭགས་སི་མེམ་བར་པར་ལི་མེན་ཊ་འཇམ་དབྱངས་ཚེ་རིང་རྣམ་རྒྱལ་ལེ་སོ་མ་བདམས་མཁན་ནོ་མི་ནེ་ཊེཌ་སྤྱི་འཐུས་ཀུན་ལ་བཀྲ་ཤིས་བདེ་ལེགས་ཞུ་བ་མཛད་དེ་ནོག། ཡང་སྤྱི་འཐུས་ཀུན་ནེ་ལ་དྭགས་སི་མི་མང་ཀུན་ནི་ཕན་བདེ་དང་དམིགས་བསལ་ལེ་རང་རང་ངི་སྤྱི་ཚོགས་སི་ཕན་བདེ་ཞབས་ཏོག་གང་ཤན་ཞུ་ཅེས་སི་སྨོན་བཟང་པོ་མངོན་བརྗོད་མཛད་དེ་ནོག། ལ་དྭགས་རང་སྐྱོང་ཚོགས་པའི་འཛིན་སྐྱོང་བཀྲ་ཤིས་རྣམ་རྒྱལ་ཡག་ཟེས་རང་སྐྱོང་ཚོགས་པ་དྲུག་པའི་ནང་ང་སོ་མ་བདམས་མཁན་ནོ་མི་ནེ་ཊེཌ་སྤྱི་འཐུས་རྒན་དཀོན་མཆོག་ཚེ་འཕེལ། ཌོག་ཊར་དབྱངས་ཅན་སྒྲོལ་མ། མུམ་ཏཱཛ་ཧུ་སེན་དང་ཕུན་ཚོགས་ནོར་བུ་ཀུན་ལ་བཀྲ་ཤིས་བདེ་ལེགས་ཞུ་བ་མཛད་དེ་ནོག། བྷ་ར་ཏི་ཡ་ཇན་ཏཱ་པར་ཊི་ཡུ་ཝ་མོར་ཅའི་ཁྲི་པ་བློ་བཟང་ལར་ཇེ་ཁྲི་པ་གཞོན་པ་རིག་འཛིན་རྡོ་རྗེ་དང་གཞན་ཨེག་ཛེ་ཀེ་ཊིབ་འཐུས་མི་ཀུན་ནེ་རང་སྐྱོང་ཚོགས་པ་དྲུག་པའི་ནང་ང་སོ་མ་བདམས་མཁན་ནོ་མི་ནེ་ཊེཌ་སྤྱི་འཐུས་ཚང་མ་ལ་བཀྲ་ཤིས་བདེ་ལེགས་ཞུ་བ་མཛད་དོག། ཡང་དམིགས་བསལ་ལེ་བི་ཇེ་པི་ཡུ་ཝ་མོར་ཅའི་དྲུང་ཆེ་ཕུན་ཚོགས་ནོར་བུ་ནོ་མི་ནེ་ཊེཌ་སྤྱི་འཐུས་ལ་བདམས་ཅེས་ལ་བཀྲ་ཤིས་བདེ་ལེགས་ཞུ་བ་མཛད་འདུག། ཡུལ་ལེ་གཞན་ཁག་ཀུན་དང་ཙོགས་ལ་དེ་རིང་ལེ་ནང་ཅབ་སྐྱེས་པ་ནེ་ལོ་5་ཚུགས་པའི་ཕྲུ་གུ་ཀུན་ལ་པལས་པོ་ལི་ཡོ་སྨན་ཐུན་སྟེར་ཏེ་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ཨེཌ་ཝོ་ཀེ་ཊ་བཀྲ་ཤིས་རྒྱལ་མཚན་ནེ་ལེ་ཨེས་ཨེན་ཨེམ་སྨན་ཁང་ངི་པོ་ལི་ཡོ་གཙོ་གནས་སི་ཀ་ཅབ་སྐྱེས་ཏེ་ཆུ་ཚོད་7་ཆ་ཁན་ནི་ཕྲུ་གུ་ཆུང་ངུན་ཞིག་ག་སྨན་ཐུན་སྟེར་ཅེས་དང་མཉམ་པོ་སྒྲིག་རིམ་འགོ་འཛུགས་སོང་སྟེ་པིན། ཨི་དུས་སྐུ་མགྲོན་གཙོ་བོ་མཛད་སྒོ་གསུང་བཤད་སལ་ཏེ་ཅིག་ཁམས་བདེ་ལས་ཁུངས་སི་ཕྱོགས་ནེ་ལེ་རྫོང་ངི་ནང་ང་པོ་ལི་ཡོ་སྨན་ཐུན་སྟེར་ཅེས་སི་གྲ་སྒྲིག་མཛད་དེ་ཡོད་མཁན་པེ་ཀ་ཨིད་ཚིམས་པོ་མངོན་བརྗོད་མཛད་དེ་ནོག། ཨིན་ན་དུས་ལ་ཁམས་བདེ་དཔོན་པོ་ཆེན་མོ་གཞོན་པ་ཌོག་ཊར་མན་ཛི་རུལ་ཧག་གི་ལེ་རྫོང་ངི་ནང་ང་བསྡོམས་པོ་ལི་ཡོ་གཙོ་གནས་377་བཙུགས་ཏེ་ཡོད་མཁན་དང་གཙོ་གནས་སོ་སོའི་ཀ་བསྡོམས་ཁམས་བདེ་ལས་བྱེད་པ་1508། སུ་པར་ཝའི་ཟར་68་དང་མོ་བཱའིལ་ཊིམ་76་བསྐོས་ཏེ་ཡོད་མཁན་ནི་སྐོར་ལ་བཤད་ད་མཛད་དེ་ནོག། སྟིང་ནེ་སྡེ་དཔོན་ནི་མོ་བཱའིལ་ཊིམ་ཀུན་ལ་ཕྱག་དར་བསྟན་ཏེ་ལམ་བརྗོད་མཛད་དེ་ནོག། 31st January ཡ་ང་དང་ཡང་ང་དང་པལས་པོ་ལི་ཡོ་ཨིམ་མུ་ནའི་ཟེ་ཤན་ནི་ང་དང་ཨི་ནི་ཤི་ཨེ་ཊིབ་ང་དང་ཡང་དེ་རིང་འགོ་འཛུགས་སོང་སྟེ་ནོག། དེ་ནས་ཡུ་ལོ་གཞུང་ང་དང་ཨིན་ན་ཀུ་ཤི་ག་ང་དང་ཅོ་ནོག། དེ་ནས་ཡི་ཅོ་ཅེས་སི་མེན་རྒྱུ་མཚན་པོ་ཁེ་ཏེ་ན་ང་དང་པོ་ལི་ཡོ་ང་དང་ག་ཟུག་གི་ང་དང་ཨི་ར་ཌི་ཀེཊ་ཅོ་ཨིན་ང་དང་མེད་མཁན་ཅོ་ཨིན། དེ་བའི་བརྩོན་འགྲུས་ན་མཉམ་པོ་ང་དང་ཡི་བེག་སིན་ནི་ཌ་རའིབ་ང་དང་ཨི་ནི་ཤི་ཨེ་ཊིབ་ཅོ་ནོག། དེ་ནས་ཨི་སྨན་ཐུན་པོ་སྟེར་ཅེས་སི་ཕི་ཡ་ང་དང་དེ་ནས་ཌིས་ཊ੍రిག་ང་དང་ཊར་གེཊ་པོ་པུ་ལེ་ཤན་ཅབ་སྐྱེས་དེ་ནས་ལོ་5་ཚུགས་པ་དེ་ནས་9894་ང་དང་ཡོད་དེ་ནོག། ཀ་བོ་ཕི་ཡ་ང་དང་པོ་ལི་ཡོ་གཙོ་གནས་377་ང་དང་ཅོས་ཏེ་ཡོད་དེ་ནོག། དེ་ན་ཙོགས་ལ་དེ་རིང་ཁ་ལ་ཙེ་རྫོང་ཁག་གི་ནང་ང་བི་ཨེམ་ཨོ་ཌོག་ཊར་ཨིག་བཱལ་ཨཧ་མད་དི་དབུ་བཞུགས་སི་ནང་ང་པོ་ལི་ཡོ་སྨན་ཐུན་སྟེར་ཅེས་སི་ལས་འགུལ་ཧྲུལ་ཏེ་ནོག། གནས་ཚུལ་ནང་བཞིན་ཁ་ལ་ཙེ་རྫོང་ཁག་གི་ནང་ང་བསྡོམས་ཕྲུ་གུ་11419་ཨ་སྨན་ཐུན་སྟེར་ཅེས་སི་ཕི་ཡ་པོ་ལི་ཡོ་གཙོ་གནས་68་དེ་ཀ་ཁམས་བདེ་ལས་བྱེད་པ་272་བསྐོ་མཛད་དེ་ནོག། ཨིན་ན་ཙོགས་ལ་ནུབ་ར་བདེ་སྐྱིད་དི་སབ་ཌིས་ཊིག་སྨན་ཁང་ངི་ནང་ང་བི་ཨེམ་ཨོ་ཌོག་ཊར་བདེ་སྐྱིད་སྒྲོལ་མའི་དབུ་བཞུགས་སི་ནང་ང་པོ་ལིའོ་སྨན་ཐུན་ནི་སྒྲིག་རིམ་འགོ་འཛུགས་མཛད་དེ་ནོག། ཡང་ལོ་5་ཚུགས་པ་ལོན་མཁན་ཕྲུ་གུ་ཆུང་ངུན་གུན་ལ་པོ་ལིའོ་སྨན་ཐུན་སྟེར་ཏེ་ནོག། ཏེ་ན་ཙོགས་ལ་དུར་བུག་རྫོང་ཁག་གི་ནང་ང་ཨེས་ཌི་ཨེམ་ཨབ་དུལ་ར་ཧིམ་ཨ་ཤུར་རི་པོ་ལིའོ་སྨན་ཐུན་སྟེར་ཅེས་སི་སྒྲིག་རིམ་མི་འགོ་འཛུགས་རྟེན་འབྲེལ་མཛད་དེ་ནོག། ཨི་ཏུས་ལྡན་ནི་ཁམས་སྡེ་གཙོ་གནས་སི་དཔོན་པོ་ཌོག་ཊར་བདེ་སྐྱིད་སྒྲོལ་དཀར་དང་ཁམས་སྡེ་ལས་བྱེད་པ་གུན་བཞུགས་ཏེ་ཡོད་པིན་ཞུ་དུག། ཨིན་ན་ཙོགས་ལ་དེ་རིང་ཉོ་མའི་ནང་ང་སྒམ་ཡུལ་ལི་འགོ་པའི་དབུ་བཞུགས་སི་ནང་ང་ཕྲུ་གུ་ཆུང་ངུན་63་གུན་ལ་པལས་པོ་ལིའོ་སྨན་ཐུན་སྟེར་ཏེ་ནོག། ཏེ་ན་ཙོགས་ལ་ཀར་གིལ་རྫོང་ངི་ནང་དེ་རིང་ཅབས་སྐྱེས་པ་ནེ་ལོ་5་ཚུགས་པའི་ཕྲུ་གུ་ཆུང་ངུན་གུན་ལ་པལས་པོ་ལིའོ་སྨན་ཐུན་སྟེར་ཏེ་ནོག། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཕེ་རོས་ཨེ་མད་ཁཱན་ནི་ཕྲུ་གུ་ཆུང་ངུན་ཞིག་ག་སྨན་ཐུན་སྟེར་ཅེས་དང་མཉམ་པོ་སྒྲིག་རིམ་མི་འགོ་འཛུགས་མཛད་དེ་ནོག། ཨི་ཏུས་རྫོང་དཔོན་བ་སི་རུལ་ཧག་ཅོ་དི་རི་ཨེས་ཨེས་པི་ཨ་ནཱ་ཡད་ཨ་ལི་ཅོ་དི་རི་དང་ཁམས་སྡེ་དཔོན་པོ་ཆེན་མོ་ཌོག་ཊར་མུ་ན་ཝར་ཧུ་སེན་གཙོས་པའི་ཌོག་ཊར་དང་ལས་བྱེད་པ་གུན་བཞུགས་ཏེ་ཡོད་པིན་ཞུ་དུག། ཨི་ཏུས་ཁམས་སྡེ་དཔོན་པོ་ཆེན་མོའི་ཤད་ཁན་ནང་བཞིན་ཀར་གིལ་རྫོང་ངི་ནང་ང་ཕྲུ་གུ་16884་ཡ་པོ་ལིའོ་སྨན་ཐུན་སྟེར་ཅེས་སི་ཕིའ་པོ་ལིའོ་གཙོ་གནས་382་ཙུགས་ཀ་མཛད་དེ་ནོག། ཡང་བསྡོམས་ཁམས་སྡེ་ལས་བྱེད་པ་1592་པོ་ལིའོ་གཙོ་གནས་སོ་སོའི་ཀ་སྐོ་བ་མཛད་དེ་ནོག། हमारे 383 हमारे बूथ है पूरे हमारे डिस्ट्रिक्ट करगिल में, तो हर जगह पे ये पोलियो ड्रॉप जो है बच्चों को दिया जा रहा है, 0 टू 5 इयर्स के एज ग्रुप में जितने भी हैं। ལེ་རྫོང་ངི་ནང་ང་མདང་ཡང་ཀོ་ཝིད་19་ནི་ནད་པ་ཅིག་གྲོངས་ཏེ་ནོག། ཨི་བོ་དང་མཉམ་པོ་ཡུ་ཊི་ལ་དྭགས་སི་ནང་ང་ཀོ་ཝིད་19་ནི་ནད་ཡམས་སི་བཞག་སྟེ་དག་ས་ཚུགས་པ་མི་ཟླ་130་གྲོངས་ཚར་ཏེ་ནོག། ཁམས་སྡེ་ལས་ཁུངས་སི་ཕྱོགས་ནེ་མདང་སྤེལ་ཁན་མི་ཌི་ཡ་བུ་ལེ་ཊིན་ནང་བཞིན་ལེ་རྫོང་ནེ་ཀོ་ཝིད་19་ནི་ནད་པ་སོ་མ་གཉིས་ངོ་རྟགས་སོང་སྟེ་ནོག། ཡང་ལེ་དང་ཀར་གིལ་རྫོང་གཉིས་ཀའི་ནང་ང་ནད་པ་རེ་རེ་རྒྱལ་ཁ་ནེ་ཁྱབ་བསྒྲགས་བཅོས་ཏེ་ནོག། དག་ས་རིང་ལ་ལེ་རྫོང་ངི་ནང་ང་ཀོ་ཝིད་19་ནི་ནད་པ་67་དང་ཀར་གིལ་རྫོང་ངི་ནང་ང་ནད་པ་གསུམ་ཐེ་ཐེ་ལ་དྭགས་གཞུང་མངའ་སྡེའི་ནང་ང་ཀོ་ཝིད་19་ནི་ནད་པ་70་ཡོད་དེ་ནོག། ཡང་མི་ཟླ་39་འི་སེམ་པལ་ལི་གྲུབ་འབྲས་གུན་ད་རུང་མ་ལེབ་བ་ནོག། ཨིན་ན་ཏུས་ལ་གཞུང་རྩིས་གྲ་སྒྲིག་པའི་ཕྱོགས་ནེ་ཀོ་ཝིད་19་ནི་འགོག་ཐབས་སི་ཁག་ཅིག་གི་ཚུལ་ལ་མདང་ལེ་གནམ་གྲུ་ཐང་ངི་ཀ་བེས་པ་1077་ཡང་ཁལ་རྩེ་ནང་ང་མི་ཟླ་37་ལ་སི་ཀྲི་ནིང་མཛད་དེ་ནོག། ཀྲི་ཤི་བི་གྱཱན་ཀེན་དྲ་ལེ་ཕྱོགས་ནེ་ཅོག་ལམ་སར་སྒམ་ཡུལ་ལི་ནང་ང་གཞིས་ཆགས་སྐྱོད་དེ་ཡོད་ཁན་བོད་མི་ཞིང་བད་པ་གུན་ལ་ཞག་གཅིག་གི་སྦྱོང་བརྡར་དང་འབྲེལ་ཏེ་ཧ་གོ་སྤེལ་ཅེས་སི་སྒྲིག་རིམ་ཞིག་གྲ་སྒྲིག་མཛད་དེ་ནོག། ཀེ་བི་ཀེ་སྟག་སྣའི་ནང་ང་གྲ་སྒྲིག་མཛད་ཁན་ནི་སྦྱོང་བརྡར་རི་ནང་ང་བསྡོམས་ཞིང་བད་པ་40་ཞིག་གི་ཁག་ལེན་ཏེ་ནོག། ཨི་ཏུས་ཀེ་བི་ཀེ་དཔོན་པོ་དང་ཚན་རིག་པ་རྒན་པ་ཌོག་ཊར་ཕེ་རོས་དིན་ཤེག་ཚོད་མ་བད་གེ་དེ་སྐོར་རི་ཚན་རིག་པ་ཀུན་བཟང་ལྷ་མོ་དང་པྲོ་གྲམ་ཨ་སིས་ཊེནཊ་འཇིགས་མེད་ལ་སྐྱིད་གུན་ནི་ཞིང་བད་པ་གུན་ལ་སྟན་ཅི་ཅན་ནི་ཞིང་བད་མཛད་ཅེས་དང་སྔོ་ཚོད་ཁང་གུན་ནི་ནང་ང་ཚོད་མ་བད་གེ་མཛད་ཅེས་སི་ཐབས་གུན་ནི་སྐོར་ལ་ཤད་ད་མཛད་དོག། ཀར་གིལ་རྫོང་ངི་སྐོར་གཡེང་ལས་ཁུངས་དང་ Indian Institute of Skiing and Mountaineering གཉིས་ཀའི་ཟུང་འབྲེལ་ལ་ཀར་གིལ་རྫོང་ངི་གཞོན་ནུ་གུན་ལ་སི་ནོ་སི་ཀིང་ངི་སྐོར་ལ་ཞག་10འི་སྦྱོང་བརྡར་སལ་ལིན་ཅིག་བཏང་ནོག། འི་སྦྱོང་བརྡར་རི་ནང་ང་བསྡོམས་གཞོན་ནུ་ཕོ་མོ་30་ལྷག་ཙམ་མི་ཁག་ལེན་ནིན་ཅིག་བཏང་ནོག། འི་ཏུས་སྐོར་གཡེང་ལས་ཁུངས་སི་ཨ་སིས་ཊེནཊ་ཌའི་རེག་ཊར་རི་རྫོང་ངི་ནང་ང་སྐོར་གཡེང་ལ་ཡར་རྒྱས་བཏང་ཅེས་སི་དམིགས་གཞི་དང་མཉམ་པོ་འི་ཙོགས་སི་སྦྱོང་བརྡར་གྲ་སྒྲིག་མཛད་ཁན་ནི་སྐོར་ལ་ཤད་ད་མཛད་དོག། जो मेन ऑब्जेक्टिव है कि विंटर टूरिज्म को प्रमोट करना है यहाँ पे। तो हमने एडवर्टाइज़ किया था in collaboration with, मतलब jointly organised by tourism department IISM। तो हमने एडवर्टाइज़ किया था कि यहाँ पे स्नो स्की का कोर्स होगा, तो काफ़ी रिस्पॉन्स मिला। तो इसमें हमने सिलेक्टेड कुछ हमने 30 अभी लिए हैं फर्स्ट बैच में, और सेकंड बैच में भी 30 कैंडिडेट्स होंगे, तो बहुत अच्छा रिस्पॉन्स मिला। आज 4 डे हो गया है हमें, और बच्चों का और यहाँ के एडमिनिस्ट्रेटर का हमें काफ़ी मदद मिल रहा है और बच्चों का भी अच्छा रिस्पॉन्स है। आपने अभी खुद भी देखा है, इन्होंने 4 दिन में अच्छा पिकअप कर लिया है और ऐसे ही करते रहेंगे तो जो हम कारगिल एरिया से हम बहुत अच्छे स्कीयर आगे निकाल सकते हैं। ལ་དྭགས་རང་སྐྱོང་ཚོགས་པའི་སྒམ་ཡུལ་ཡར་རྒྱས་སི་སྐོར་རི་འཛིན་སྐྱོང་བཀྲ་ཤིས་རྣམ་རྒྱལ་ཡག་ཟི་དབུ་བཞུགས་སི་ནང་ང་ཁྲ་རུ་སྒམ་ཡུལ་ལི་ཐུགས་སྡེ་ཞིག་དེ་རིང་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ཨེཌ་ཝོ་ཀེཊ་བཀྲ་ཤིས་རྒྱལ་མཚན་དང་ཐུག་ག་མཛད་དེ་སྒམ་ཡུལ་ལི་དཀའ་ལས་འདོད་དོན་རིགས་ཞུ་བ་མཛད་དེ་ནོག། ཀ་ཁྲོ་སྒམ་ཡུལ་ལི་ནང་ང་མོ་བཱའིལ་ཊ་ཝར་ལངས་ཅེས་འཐུང་ཆུའི་ཞབས་ཏོག་ཡིད་ཚིམས་པོ་སལ་ཅེས་ཞིང་འབྲེལ་ནེ་ཁྲ་རུག་ཚུགས་པའི་རྒྱ་ལམ་པོ་མགྱོགས་པ་སྒྲུབ་བཅུག་ཅེས་དང་ཁྲ་རུག་གི་འཛིན་གྲྭ་བརྒྱད་པའི་སློབ་གྲྭ་ནེ་སེར་ཁུང་ཅན་ཚུགས་པའི་རྒྱ་ལམ་མི་ཀ་དར་ཁོལ་ཏིང་ཅེས་ཐད་དེ་འདོད་དོན་སྣ་ཚོགས་ཤིག་ཞུ་བ་མཛད་དེ་ནོག། ཡང་སྡེ་དཔོན་ནི་ཐུགས་སྡེ་འོས་པ་ཅན་འདོད་དོན་གུན་སྒྲུབ་བཅུག་གིན་མོལ་ཏེ་བློ་ཁེལ་སལ་ལ་མཛད་དེ་ནོག། ལ་དྭགས་གཞུང་མངའ་སྡེ་བི་ཇེ་པི་སི་ཊེཊ་མི་ཌི་ཡ་སེ་ཀེ་ཊ་རི་མོ་ཧམ་མད་ཧ་སན་པ་ཤ་དང་བྷ་ར་ཏི་ཡ་ཇན་ཏ་ཡུ་ཝ་མོར་ཅའི་མི་ཌི་ཡ་སེ་ཀེ་ཊ་རི་ཟ་ཀིར་ཟ་ཀི་རི་གུན་ཡུ་ཊི་ལ་དྭགས་སི་རྒྱལ་ཁག་གི་ལྡ་ནེ་དྲུང་ཆེ་ཨ་ཤོག་ཀོལ་དང་ཐུག་ག་མཛད་དེ་ལ་དྭགས་པ་ཁམས་བདེ་ལས་བྱེད་པ་གུན་སི་རི་ན་གར་ནེ་ལ་དྭགས་ལ་སྤོས་ཏེ་ཁྱོང་ཅེས་སི་ཐོག་ག་ཐེ་གཏོགས་སལ་ཅེས་ལ་ཞུ་བ་ཕུལ་ཏེ་ནོག། ཨིན་ན་ཏུས་ལ་ཁོང་ངི་སྐུ་ཞབས་ཨ་ཤོག་ཀོལ་ཇམ་མུ་ཁ་ཆུལ་ལི་ཌིས་ཊིག་ཌི་ཝེ་ལོབ་མེནཊ་ཀའུན་སིལ་ལི་འདེམས་བསྐོའི་ནང་ང་རྒྱལ་ཁ་ལེན་ཅེས་པོ་བཀྲ་ཤིས་བདེ་ལེགས་ཞུ་བ་མཛད་དེ་ནོག། ཁེ་ལོ་ཨིན་ཌི་ཡ་སྒྲིག་རིམ་མི་ནང་ལོགས་ཀ་ལེར་རྫོང་ངི་ནང་ང་བུ་ཚ་གུན་ནི་ཨའིས་ཧོ་ཀི་ཅེམ་པིན་ཤིབ་འགྲུལ་ལེན་ཡོད་མཁན་བོ་དེ་རིང་དང་ཐོན་ཏེ་ནོག། ཡུ་ཊི་ལྡ་ནེ་ཨི་ཊོར་ན་མེནཊ་ཏི་སྟིང་མཇུག་གི་འགྲན་བསྡུར་དེ་རིང་ལ་ལོག་དང་ལ་དྭགས་སྐའུཊ་གཉིས་ཀའི་བར་ལ་རྩེས་ཏེ་ནོག། ལ་ལོག་ཊིམ་མི་གོལ་གསུམ་མི་ལན་ལ་གོལ་བཞི་བཏང་སྟེ་རྒྱལ་ཁ་ལེན་ཏེ་ནོག། ཨི་ཏུས་ལ་དྭགས་སི་མེམ་བར་པར་ལི་མེནཊ་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མགྲོན་གཙོའི་ཚུལ་ལ་བཞུགས་སེ་ཡོད་པིན། कोशिश पर वहाँ पे एक बार फिर वहाँ पे कोहली पास और इसी के साथ जीत लिया है। बहुत ही उम्दा मैच, बहुत ही उम्दा मैच यहाँ पे। आज का ये खेलो इंडिया लद्दाख इंटर यूटी लेवल। ངས་ཉེ་ཞའ་སྤེ་ར་ཁག་ཅན་ཅིག་ཅིག་ཏེའོ་ཞུ་ཨིན། རྒྱ་གར་རི་ནང་སྔོན་མ་གཞུང་གུན་ནི་ཀ་ཟུག་གི་ཧ་མ་གོ་བ་ཅོས་ཏེ་ཨིན་པིན། ཨའིས་ཧོ་ཀི་བོ་རི་ཀོག་ནའིཛ་ཅོ་ཅེས་སི་ཕི་ཡ་རྒྱ་གར་རི་ནང་སི་ཊེཊ་26 གི་ནང་ཨའིས་ཧོ་ཀི་རྩེ་གོས་སེན་ཟེར་དུག། འོ་སི་ཊེཊ་21 གི་ནང་གང་26 གི་ནང་གང་སྐོར་རང་ཆགས་ས་མ་ནོག། ཨའིས་ཧོ་ཀི་བོ་ཀ་རུ་རྩེ། རྒྱ་གར་གཞུང་ངི་ཨི་བོ་ཧ་གོ་བཅུག་སྟེ། ལ་དྭགས་ནང་ཧི་མ་ལ་ཡ་ནང་ཙམ་ཞིག་ཧི་མ་ལ་ཡ་རི་རྒྱུད་དེ་ནང་ང་ཏང་སི་ཊེཊ་ཡོད། དེ་ཚང་མའི་ནང་མ་ནེ་གང་སུ་ཡོང་ང་མ་ནོག། རྒྱ་གར་རི་ནང་སི་ཊེཊ་26 གི་ནང་གང་སེ་སྤོ་ལོ་ང་ཏང་རྩེ་ཉན་ཅེས་མ་ནོག་ཞུས་པིན། Ladakh Scout trophy के साथ 20,000 cash prize। इसमें रनर अप को 20,000 और ट्रॉफी। Cash prize 30,000 और ट्रॉफी। དེ་རིང་ནེ་ཕར་ལ་ཀར་གིལ་ལི་ཁྲི་སུལ་ཏཱན་ཅོ་སྤོརཊ་སི་ཊེ་ཌི་ཡམ་མི་མདུན་ལ་ཡོད་མཁན་ཨའིས་ཧོ་ཀི་རིང་གི་ཀ་སི་ཨེ་སི་ཨའིས་ཧོ་ཀི་ཅེམ་པིན་ཤིབ་ཐེངས་13པ་འགོ་འཛུགས་སོང་སྟེ་ནོག། ཨི་བོའི་འགོ་འཛུགས་རྟེན་འབྲེལ་རྫོང་དཔོན་བ་སི་རུལ་ཧག་ཅོ་དྷ་རི་མཛད་དེ་ནོག། ཨི་དུས་ཁོང་ངི་མཛད་སྒོ་གསུང་བཤད་སལ་ལེན་ཅིག་རྫོང་ངི་གཞུང་རྩིས་གྲ་སྒྲིག་པ་དང་རང་སྐྱོང་ཚོགས་པ་གཉིས་ཀའི་ཕྱོགས་ནེ་ཀར་གིལ་རྫོང་ངི་ནང་ང་དགུན་དུས་སི་རྩལ་ཡངས་ལ་ཡར་རྒྱས་བཏང་ཅེས་དང་གཞོན་ནུ་གུན་ནི་རྩལ་དང་ཁྱོད་གུན་མདུན་ལ་ཕིང་ཅེས་སི་ཐོག་ལ་རྩིར་ཧྲུལ་ལེན་ཡོད་མཁན་ནི་སྐོར་ལ་ཤད་ད་མཛད་དེ་ནོག། མཛད་སྒོའི་སྐབས་ཀར་གིལ་ལི་ཨེས་པི་ཨ་ནཱད་ཨ་ལི་ཅོ་དྷ་རི་རྫོང་ངི་ཁྱོག་ཐོང་གུན་ནི་ཕན་བདེ་དང་རྩལ་ཡངས་ལས་ཁུངས་སི་དཔོན་པོ་མོ་ཧམ་མད་ཧུ་སེན་རེ་ཧ་ནུ་མ་དང་གཞན་འབྲེལ་ཡོད་དཔོན་པོ་གུན་བཞུགས་སེ་ཡོད་པིན་ཞུ་དུག། इन खिलाड़ियों की हौसला अफजाई के लिए 13 CC Ice Hockey Championship 2021 में For the first time है कि पिछले साल हमने जो टीम्स थी उनकी पार्टिसिपेशन कम थी, तो इस बार जो है वो टीम की पार्टिसिपेशन लगभग डबल जो है वो हो गई है। तो ये बहुत अच्छी बात है और खासकर हमारे जो छोटे छोटे नन्हे मुन्ने बच्चे हैं, इस ठंड में भी, इतने माइनस टेम्परेचर पे भी जो यहाँ पे आके प्रैक्टिस करते हैं, खेलते हैं और इस कप में हिस्सा लेते हैं, मैं इनको मुबारकबाद देना चाहता हूँ। ཁེ་ལོ་ཨིན་ཌི་ཡ་སྒྲིག་རིམ་མི་ནང་ལོགས་ཀ་ཟངས་དཀར་ཡུལ་ལྗོངས་སི་ནང་ང་གོ་མ་རང་གྲ་སྒྲིག་མཛད་མཁན་དགུན་དུས་སི་རྩལ་ཡངས་དང་གཞོན་ནུའི་དགའ་སྟོན་དང་མཛད་སྒོ་ཞིག་དང་མཉམ་པོ་ཐོན་ཏེ་ནོག། ཨི་དུས་ལ་དྭགས་སི་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མགྲོན་གཙོ་དང་ཅ་ས་ན་སི་སྤྱི་འཐུས་བསྟན་འཛིན་ལེགས་པར་རྩིས་པའི་སྐུ་མགྲོན་པོའི་ཚུལ་ལ་ཐུགས་ས་མཛད་དེ་ནོག། ཨིན་ན་དུས་ལ་ཟངས་དཀར་ནང་པའི་ཚོགས་འདུ་དགོན་པ་ཚོགས་འདུ་དང་འགོ་པ་གུན་ནི་ཚོགས་པའི་ཕྱོགས་ནེ་གསར་སྤེལ་ཡི་གེ་ཞིག་སྤེལ་ལ་མཛད་དེ་ཟངས་དཀར་ཡུལ་ལྗོངས་སི་ནང་ང་ཨི་ཙོགས་སི་རྩལ་ཡངས་སི་དགའ་སྟོན་ཆེན་མོ་ཞིག་དང་པོ་རང་ཁྲངས་པོ་དང་མཉམ་པོ་གྲ་སྒྲིག་མཛད་ཐུབ་ཅེས་སི་ནང་ང་གཙོ་གཞུང་ངི་རྩལ་ཡངས་སི་བློན་པོ་ཀི་རན་རི་ཇི་ཇུ། ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ། ལེཕ་ཊེ་ནེནཊ་ག་ཝར་ནར་ཨར་ཀེ་མ་ཐུར། གླེ་དང་ཀར་གིལ་རྫོང་གཉིས་ཀའི་སྡེ་དཔོན་གུན་དང་ཟངས་དཀར་ཨེས་ཌི་ཨེམ་ཐེ་ཏེ་ས་གནས་སོ་སོའི་སྤྱི་འཐུས་གུན་ནི་འབད་བརྩོན་དྲག་པོ་མཛད་ཅེས་པོའི་ཀ་ཐད་པོ་མངོན་བཅོ་མཛད་དེ་ནོག། ཨིན་ན་དུས་ལ་ཁོང་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་དང་འབྲེལ་ཡོད་ཁག་ཁུར་པ་གུན་ལ་ཨི་དགའ་སྟོན་པོ་ཡོང་ཅེས་ཅན་ནི་ལོའི་ནང་ང་མང་ང་རྒྱས་པ་གྲ་སྒྲིག་མཛད་ཅེས་ལ་ཞུ་བ་ཕུལ་ལ་མཛད་དེ་ནོག། སྟིང་མཇུག་པོའི་ཀ་གནས་ཚུལ་ཁག་ཅིག་གུན་ཡང་ལན་ཅིག། སྲིད་བློན་ན་རེན་དར་མོ་དིས་དེ་རིང་མན་ཀི་བཱད་སྒྲིག་རིམ་མི་ནང་ང་ཁོང་རའི་བསམ་འཆར་གུན་ཡུལ་དང་ཕྱི་རྒྱལ་ལི་མི་མང་གུན་ལ་མངོན་བཅོ་མཛད། དེ་རིང་ལ་དྭགས་ཐེ་ཏེ་ཡུལ་གང་པོའི་ནང་ང་ཅབས་སྐྱེས་པ་ནེ་ལོ་5ཚུགས་པའི་ཕྲུ་གུ་གུན་ལ་པལས་པོ་ལིའོ་སྨན་ཐུན་སྟེར་ཏེ་ནོག། ཡང་ཁེ་ལོ་ཨིན་ཌི་ཡ་ཨའིས་ཧོ་ཀི་ཊོར་ན་མེནཊ་ཊི་བུ་ཚ་གུན་ནི་ཁག་གི་ནང་ང་ལ་ལོག་ཊིམ་མི་སྟིང་མཇུག་གི་འགྲན་བསྡུར་རི་ནང་ང་རྒྱལ་ཁ་ལེན་ཏེ་ཊོ་ཕི་ལེན་ཏེ་ནོག། ཨིན་ན་གུན་དང་པོ་དེ་རིང་གནས་ཚུལ་ཐོན། ཇུ་ལེ། ཡོད།